तेरे बिना भी क्या। ମାଲିକ। ହଁ। ନା ଭାଇ। ମୁଇଁ ତତେ କେତେ ଖନ୍ ଫୋନ୍ କରିଥିଲି, ବଡ଼ କହ ତ। ଫୋନ୍ କରିଥିଲ ଯେ କାଁ ହେଲା ହୋ? ମାନେ ଇ ଲୋକର୍ ହଗା ମୁତା କଥା ବୁଡ଼ା କିଛି ନି ନ କହ। ନି, ଅଛେ ଗା, ତା ବୋଲି ଚାଉମିନ୍ କେ ମୁଇଁ ସିଝାବି, ଅଣ୍ଡା କେନ୍ କେନି ମୁଇଁ ମଢ଼ାବି, ମସଲା ଏଟା ମୁଇଁ ମଢ଼ାବି, ଇନେ ଚାଉମିନ୍ ଘାଣ୍ଟିକିରି ଇନେ ପାର୍ସଲ ଦେଇ ସାରଲି ନ। ଆର୍ ତୁଇ ଏଖେନ୍ ପହୁଞ୍ଚୁଛୁ। ଆରେ ମାଲିକ, ଶୁନ ତ, ତମେ ପାର୍ସଲ ବାନ୍ଧି କେନେ ଦେଲ, ହଁ। ବାକି ହେଟା ମୁଇଁ ଦେବି ହୋ, କାଏଁ ଯେ କହ? କାଏଁ ଯେ? ହେ ପାର୍ସଲ ଦେବାଟା ବି ଗୁଟେ କଲା ଏ, ବୁଝଲ କି ନି? ଓ, ହେଟା ବି କଲା ଏ? ଆଉ? ହେ କଲାଟା ତୋର୍ ନେ ଖାଲି ଅଛେ ନା, ମୋର୍ ନେ ତ ନି ନ। ଆଉ ଏଟା କାଁ କଲା ଏ? ଅଣ୍ଡା ଟ୍ରେ ଆନିକିରି ମଢ଼େଇ ଦେବ, ଆଉ ଭାଜି ଭୁଜା ଦେବ, ହେଟା କଲା କହସନ୍? ହଁ, ହଁ। ଏ ବେଟା, ଏ ପାତେ ଦେଖିଛୁ? ଆଉ ମସଲା ତ ଦିଖୁଛେ। ହଁ, ହଁ। ଏଟା ଯେତେବେଲେ ଗାଲୁ ଚପକି ଯିବା କି ନି? ହଁ। ହେତେବେଲେ ଜାନବୁ, ଏ କଲାଟା କାଏଁଟା ଯେ, ହେଲା? ହଁ, ହଁ, ଠିକ୍ ଅଛେ। ଶୁନ୍। ହଁ। ସବୁ ରେଡି ଅଛେ। ହଁ, ଆଚ୍ଛା। ହେଲା? ହଁ। ମଞ୍ଚୁରିଆନ ବି ରେଡି ଅଛେ, ଚିକେନ ଚାଉମିନ ବି ରେଡି ଅଛେ, ଆଚ୍ଛା। ଖାଲି ଗରମ କରିନା ଦେବୁ, ହେଲା? ହଁ, ଠିକ୍ ଅଛେ, ମାଲିକ। ଶୁନ୍। ଏଟା ମୋର୍ ରିକ୍ସ। ଏ, ତୋର୍ ବହୁ ଟିକେ ଡାକୁଛେ, ମୁଇଁ ଯାଉଛେଁ ଟିକେ, ନେ? ଏ ବା, ବହୁ କେ କାଁ ହେଲା? କିଛି ନାଇଁ ବୋ। ଏ ବା, ମୋର୍ ବହୁ କାଁ ହେଇଗଲା? ବେ! ତୋର୍ ବହୁର କାଁ ହେଲା ଯେ ତୋତେ କାଇଁ ଦୁଃଖ ହଉଛେ? ମତେ ଦୁଃଖ ହେବାର କଥା। ଓହୋ, ହଁ, ଯିବ କାଁ ଘରକେ? ହଁ, ମୁଇଁ ଟିକେ ଘରକେ ଯାଉଛେଁ, ତୁଇ ଟିକେ ସଲାବୁ। ଉଧାର ଦେବୁନି କାହାକେ। କାହାକେ ଉଧାର ନି ଦିଏ ହୋ। କାଁ ଭାବଲ ତମେ? ହଁ, ଉଧାର ଦେବୁନି କାହାକେ। ହଁ, ଇଦିଆ। ଇନେ କୋବି କାଟିକିରି ମଢ଼େଇ ଦେଇଛେଁ। ହଁ, ଠିକ୍ ଅଛେ। କାଟିକି ଲାଗେ, ହେଲା? ହଁ, ମାଲିକ, ଠିକ୍ ଅଛେ। ଶୁନ୍, ହଁ। ଉଧାର କାହାକେ ଦେବି ନାହିଁ। ହଁ। ଉଧାରି ମନା। ବାସ୍। ହେନ୍ତା ଡରୁଛୁ। ମାନେ, ବହୁ ଡାକୁଛନ୍। ହଁ, ହଁ, ହଁ। ଉଧାର ଦେବି ନାହିଁ। ବାସ୍। ହଁ। ଦେଲେ ମୁଁ ମାଡ଼ ଖାଇବି। ହଁ। ମୋ ଆକାଉଣ୍ଟରୁ ପଇସା କଟିବ। ବାସ୍। ହଁ। ହଁ, ଠିକ୍। ଏନ୍ତା ସମଝଦାର ପିଲାଟେ ଦରକାର ଥିଲା। ହଁ, ଠିକ୍ ଅଛେ, ହଁ। ଆଇଲି, ହେଁ। ଗୁଟେ ଯଦି କହେସି ଯେ ଶଲା କାମ ଦେଇ, ସେଟା ବଡ଼ କଥା ହେ। ଏ ନା ବୋ, ଏ ଭୁସ୍କୁ ଦଦା କାହିଁ ହେଲା? ଭୁସ୍କୁ ଥାଉ କି ପତଲୁ ଥାଉ, ଦଦା ଦୁଦି ନି କହ ତ, ପାରୁଛେ ବୋଇଲେ ଡାର୍ଲିଂ କହ, ସେଟା ବି ତାହାକେ ନାଇଁ, ମତେ। ପଲା ରେ ପଲା, ମାଖନ ଶାଗ ନାଇଁ ହେଲେ, ନିଜକେ ପରେ ଦେଖ ତ କାଣା ଭାବଛୁ ଯେ ତତେ ପରେ ମୁଇଁ ଡାର୍ଲିଂ କହେବି। ଭାଗ ଇନୁ। No, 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 no. ନା ବୋ, ଏ, ଚାଉମିନ ଚୁମନା ଅଛେ କି ନି ନ? ଚାଉମିନ ତ ଅଛେ ଗୋ, ବାକି ଚୁମନା ନି ନ। ଅଛେ ବୋଲେ ଦେ। କାଏଁ ଚାଉମିନ? କାଏଁ ଚାଉମିନ ପଚରାସୁ? ମତେ ଦେଖିକିରି ଜାନି ନି ପାରବାର୍? କୁକରା ଚାଉମିନ ଦେ। ନାଇଁ ରେ, ଏଡ଼କି ପ୍ଲେଟ୍ ଥି, ଏଡ଼କି ବଡ଼ କୁକରା କେ ହେତି କେନ୍ତା ବସାବି ଆର୍ ତତେ କୁକରା ଚାଉମିନ ଦେବି? ଏ ନା ରେ, କାଁ ହେଲା ରେ? ଇ ତ କିଛି ନି ଜାନବାର୍ ରେ। ବେଲେ କେନ୍ତା କରବାର୍ ରେ? ଇ ସାମନେ ନି ଖାଉ, ଚલો ହେତି ଖାମା। ହେତି ଖାମା। ଓ ଚଲୋ, ଚଲୋ। ହଁ, ଯୋ, ଯୋ, ଯୋ। ଚଲ, ଚାଲ, ଚାଲ, ଯୋ। ଆଉ ଭାଗୁ। ହଁ, ଆଉ କେବେ ନି ଆସୁ। ଏ ବା, ତମେ ନି ଖାଇଲେ ନି ଖାଇବ ଗୋ, ହେ ହଲଦିଆ ଡ୍ରେସ୍ ଯେନ୍ ପିନ୍ଧଛନ୍ କି ନି, ତାକେ ହେଲେ କହିଦିଅ ଯେ ଖାଇବେ। ଦଦା, କାଁ ହେଲା? ମୁଇଁ ତ ହଲଦିଆଟା ନି ପିନ୍ଧି, ହଁ। ଧଉଟା ପିନ୍ଧଛେଁ। ମୁଇଁ ଖାଇଲେ ନି ଚଲେ। ମୁଇଁ ଖାଇବି ହେଲେ ନି ଚଲେ କହେସି। ନା, ନା, ଏ, ଶୁନ୍ ତ। ହଁ। ତୁଇ ନା ଟିକେ ଜୁଗି ଥା ତ, ମୁଇଁ ଆଉଛେଁ। ଜୁଗବି? ହଁ। ମୁଇଁ? ଜୁଗି ଥା। ହଁ, ହଁ, ହଁ। ମୁଇଁ କହେସି, ନାହେଲେ କାଁ, ତୋର୍ ବୁଆକେ କହୁଛେଁ ଜୁଗି ଥା କହି। ଓ, ଯା, ପୁରା। ଓଏ, ବୋ, ହେନ୍ତା ଖାପିକିରି ନି ଧରବୋ। ଏନ୍ତା ଖାଲି ଦେଖୁଥିବୁ କିଏ ଆଉଛେ ନି ଆବାର୍ କହି, ବୁଝିଲୁ? ହଁ, ହଁ। ଏନ୍ତା ଖାପି। ହଁ, ଏଥି ଲାଗି ତୋତେ କିନି ମାରିଦେବି କେତେବେଲେ। ଏ ବୁଆ, ନା, ମୁଇଁ ଖାଇ ଯାଇଛେଁ ମୁଇଁ ନା କେ, ତୁମେ ତ ଜୁଗାଲୁ ନ। ଏ ବୁଆ, ଟିକେ ତୁଇ ଜୁଗି ଥାଅ, ବେଶୀ ନି, ଅଧା ଘଣ୍ଟା ଖାଲି ଜାଗିଥା, ମୁଇଁ ଆଉଛେଁ ସାଙ୍ଗେ ସାଙ୍ଗେ, ହେଲା? ବିଲେ କେ ଫେରିକା ତୁଇ ଗୁରସ ଜୁଗାଲୁ ନ, ତ ସବୁ ଚାଉମିନ ଖାଇଦେବି, ଖାଇବୁ। କେନ୍ ଜାନି? ଏ ବୁଆ, ତୋରଟା କୁଇଲା ହେ କେ ରେ? ଚଲ ଆରେ, ମୋର୍ କିଛି ମଇଲା। କେନ୍ତା ରକମ କରବୁ ବୋଲେ ସତେ ବଜାବି। ଏକ ଚଟକନ ଦେଲୁ କାଁ ଯେ ବେ, କେନ୍ତା ତ ଗାଲ ଲାଲ ହେଇଗଲା। ତତେ ମୁଇଁ କାଁ ହେଲା ଯେ ପିଟବି ବେ? ଦେଖ ତ, ପାଗଲ ପୁଗଲି ହେଇଯାଇଛେ କେଁ? ହଇ ତ। ହେଁ? ପିଟଲୁ ବେ। ନା ବେ। କାଁ ହେଲା ବେ? ତୁଇ ଇତାକେ ବି ପିଟଲୁ ନା? ମୁଇଁ କାଁ ପିଟବି ବେ, ତୋର ପାସେ ବସିଛେ କାଁ ଯେ? ମତେ ବି ପିଟଲୁ, ଇତାକେ ମତେ ଦୁଇଟାକେ ପିଟୁଛୁ ନା ବେ, ହେଁ? ତତେ କାଁ କରଲୁ ଯେ ପିଟୁଛୁ? ମୁଇଁ କେତେ ଖନ୍ ପିଟଲି ରେ? ତୁଇ ବି ପିଟିଛୁ। ହଁ, କେତେ ଖନ୍ ଦେଖଲୁ କହ ତ, ଦେଖଲୁ ଭେଲ। ଇଆଡ଼େ ତୁଇ ବଇଛୁ ମାନେ ତୁଇ ପିଟିଛୁ। ହଁ, ଦେଖ ତ ରେ, ପିଟିଛୁ। ନା ରେ, ତୁଇ ମତେ ପିଟି ଦେଲୁ କେଁ ରେ? ମୁଇଁ ତତେ କାଁ ହେଲା ଯେ ପିଟବି ରେ? ତତେ ଯଦି ପିଟବାର ଥିତା, ବେଲେ ମତେ ପିଟଲୁ ବେଲେ ତତେ ନାଇଁ ପିଟି ଦିତି କେଁ? ତୁଇ ହେତାକେ ନି ପିଟବାର, ହେ ତତେ ନି ପିଟବାର, କି ମୁଇଁ ତତେ ନି ପିଟବାର, ବୋଲେ ଆମକେ କିଏ ପିଟୁଛେ ରେ? ମତେ ତ ଲାଗୁଛେ ତୁଇ ଆକ୍ଟିଂ କରୁଛୁ। ଆମେ ଖେଲଲା ଖେଲଲା ବେଲେ ବି ତୁଇ ବହୁତ ଗେଗେଣ୍ଟି କରୁଛୁ। ଇଟା ଆକ୍ଟିଂ କରୁଛୁ ନା, ତୁଇ ପିଟୁଛୁ ଆଉ। ହଁ, ମୁଇଁ ଜାନିଛେଁ। ଏ ବାବୁ! ଫେର୍ ଗୁଟେ କେ ପିଟଲା ନ ବେ ଇଦି। ହଇ ବେ, ମତେ ବି ବାଜଲା ବେ। ଶୁନ୍ ତ, ସୁନସାନ ଜାଗା ତି ଅଛୁ, ମତେ ଲାଗୁଛେ ଇଟା ଭୂତ ମାରିଛେ ରେ। ଏ ମା, ଭୂତ ମାରିଛେ। ହଁ। ଭୂତ, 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 ଭୂତ। ରାମ, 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 ରାମ। ଚୁପ୍ ରହ ରେ। ଆଗୋ। ରାମ, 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 ରାମ କହିଛି। ର, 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 ମତେ କହିଦେ। ହଁ, କହ। ଜୟ ବଜରଙ୍ଗବଲି, ଜୟ ହନୁମାନ, ଜୟ ବଜରଙ୍ଗବଲି, ଜୟ ହନୁମାନ। କିଏ ଅଛ ହେଲେ ଇନେ ବଚ ରେ, ଆମକେ କିଏ ଗୁଟେ ହେଲେ ବଚ। ବଚ। ମୁଇଁ ଅଛେଁ ଗୋ, ବଚାବା ଲାଗି ତମକେ। ଏ ବାବୁ, ଯା ବୋ, ଭଲେ ଆଇଲୁ ଗୋ ତୁଇ ବୋ। ହଇ ବୋ, ଠିକ କହୁଛେ ବୋ, ଭଲେ ଆଇଲୁ ବୋ ତୁଇ। ଓ, ଚଲ, ଚଲ, ତମକେ ନାଇଁ ଛାଡ଼ବି ନା। କାହିଁ ନାଇଁ ଛାଡ଼ବୁ? ଏ ବା, ତମର ଘର ତ। ଏ ମା, ହଁ ତ ନା। ଚଲ ବୋ, ନାଇଁ ଛାଡ଼ବୁ, ଆମେ ଯେଇ ନି ପାରବୁ, ଏନେ ଭୂତ ଅଛି ବୋ। ଚାଲ ରେ। ନା ଗା, ଶୁନ ତ। କହ। ଦେଖ, ତିନ୍ ଜଣ ଅଛ। ହଁ। ଆଲ ମାଲ ଯଦି ଝନେ ଗିରି ଗଲ, କହଲେ ଦୋଷ ନି ଦେବ ଗା? ଏ ଗା, ମତେ ନି ପକାବ ଗା। ମତେ ଧର, ମତେ ଧର। ମତେ ବି ଧର, ମୁଁ ଦୁଇଟାକେ ଖାଲି ଧରିଛୁ କାଁଜେ? ଏ, ଶୁନ ତ, ମୋର କଥାକେ ଶୁନ। ହଁ। ଯେ ମତେ କିନି ଭଲ୍ କରି ଚୁମାଟେ ଦେବା, ତାହାକେ ନେଇକିରି ଛାଡ଼ବି ଆଉ ପୁରା କସକସି କରି ଧରଥିବି। ଆ, ନା, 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 ମୁଇଁ ଦେବି, ମୁଇଁ ଦେବି, ମୁଇଁ ଦେବି, ମୁଇଁ ଦେବି, ମୁଇଁ ଦେବି, ମୁଇଁ ଦେବି। ଏ ବା, ଏ ମତେ ଦେ। ଏ ବା, ରହ ରେ। ଏ ବୁଆ ଗୋ, ଦେଖ ତ, ଏଗୁରା ଚୁମା ଦେବାର ମଲମଲ। ଶଲା ଗେଞ୍ଜଲ ନି ହୁଅ ରେ, ଯେନ୍ଟା ଦେବ। ଭଲ୍ ହିସାବ ଟିକେ ଦିଅ। ଭଲ୍ ହିସାବ ଟିକେ ବାଗିର ଦେମୁ ବୋ। ଆମକେ ତ ହେନ୍ତା ହେସି ନା ରେ। ହଇ ରେ। ହଇ ରେ। ଏ, ଶୁନ୍ ତ, ତୋର ଚୁମା ନେବାର ଅଛେ ବେଲେ ନେ, ନହେଲେ ଚଲ ଆମକେ କଲେ କଲେ ଛାଡ଼ିଆ। ହଁ। ଛାଡ଼ି ଆଇବି? ହଁ। ହଁ, ଚଲ ତମେ। ଚଲ। ଯେ ନା ବୋ, ଆମେ ଗୁଟେ କଥା ବୁଝି ନି ପାରଲୁ ନା ରେ। କାଣା? ରେ? ତୁଇ ଇ ବାଟେ ଆମକେ ଛାଡ଼ି ଯାଉଛୁ ଯେ, ତୁଇ ତ ଏକଲା ପିଲାଟା ଅଛୁ, ତୋତେ ଡର ନି ଲାଗେ? ମତେ କାଁ ଡର ଲାଗବା ରେ? ଶଲା ସକାଲୁ ଆସି ଝାଡ଼ା, ହେଲେ ଭୂତ ସଙ୍ଗେ ଭାଙ୍ଗ ଦିଆ ନିଆ ଆସୁ। ଆଏ, ତୁଇ ହେ ଭୂତ ସଙ୍ଗେ ଭାଙ୍ଗ ଦିଆ ନିଆ ଆସ? ଆଉ ହେଟା କାଣା? ଭୂତକେ ଡରବୁ ହେଲେ ତ ସରିଗଲା କଥା, ହଗି ନି ପାରୁ। ଯେ ନା ବୋ, ଏ କଲ୍ୟାଣୀ। ଆରେ। ପଚରା ନ ରେ, ଭୂତଟା କେନ୍ତା ଦିଖସି ଯେ? କେନ୍ତା ଦିଖସି ବୋ ଭୂତଟା? ହେ ଭୂତଟା? ହଁ। ଭୂତଟା ତୋର ଲେଖେ ଖେରଖେରିଟା ଦିଖସି, ଆଉ ତୋର ଲେଖେ ପହଁରିଟା ଅଛି। ହେ ବୋ। ମାନେ ପହଁରା ଅଛି, ମାନେ ତୋର ଲେଖେ ହେତକି ଗୁରା ଅଛି। ଯେ ନା ବୋ, ମତେ ଫେର୍ ଡର ଲାଗଲା ନ, ମତେ ଧର ନ। ମତେ ବି ଡର ଲାଗୁଛି ବୋ, ମତେ ବି ଡର। ତୁଇ ପଛଆଡ଼େ ଉଲେ ହେ, ଆଉ କାଁ ଦେଖିଲୁ, ମାରିବ? ଇନେ ଚଲ। ବୋଲେ ଯାଅ ଥରେ, ଚଲ, ନେଇ ଛାଡ଼। ଏ ଯେ ନା ବୋ, ମତେ ଗୁଟେ କଥା ବତା ତ। କାଁଟା? ତୁଇ ତ ହେ ଭୂତକେ ଦେଖିଛୁ। ହଁ, ଦେଖିଛେଁ। ହଁ, ବୋଲି ଆଗକେ ହେଲେ ଟିକେ ନି ଦେଖାତୁ କାଁ ବୋ, ଆମେ ହେଲେ ଡରି ମରି କରି ଦେଖତୁ ନା ରେ। ହଇ ରେ, ଠିକ କହୁଛୁ ରେ। ହଁ। ଦେଖାତି ରେ ତମକେ ଗୋରାକେ ଭୂତକେ। ହଁ। ବାକି ତମେ ତ ସେ ଭୂତର ଶବଦ ଶୁନିକିରି ଶଲା କେନ୍ତା ହଉଛ ମୋର୍ ଦେହ ଦେଖୁଛୁ କି ନି ଆଉ? ଦେଖେଇ ଦେଲେ କି ନି ମୋର୍ ମୁହେଁ କାଁ କାଁଟା କରିଦେବ ଯେ ଆଉ ନି କହେନ। ନି କରୁ ବୋ କିଛି ବୋ, ତୁଇ ଦେଖାବୁ ଚଲ ତ। ଆମକେ ଦେଖି ମନ ଲାଗ୍ସି ନା ରେ, ଆମେ କେବେ ଭୂତ ନିହା ଦେଖୁ। କେବେ ଭୂତ ନିହା ଦେଖ? ନିହା ଦେଖୁ। ବେଲେ ତମେ ଭୂତ ଦେଖବ? ହଁ। ତମକେ ଦେଖାବି ତ ନି ଆଜକା ନା? ହଁ। ଆଜକା କାଣା ଏଖେନ୍ ଦେଖାବି, ଇ ଦିନ ବେଲିଆ। ଚଲ ତ ଦେଖାବୁ। ଚଲ, ଚଲ, ଚଲ। ଆମେ ଏଇନା ବଇଛୁ, ତୁଇ ଯା ହେ। ହଁ, ଏଇନା ବସ, ମୁଇଁ ଆଉଛେ ଭୂତକେ ଧରିକିରି, ହେଲା? ହଁ। ହଁ, ଯା, ଯା, ଚଲ। ଜଲଦି ଆଇବୁ। ହଁ, ଠିକ ଅଛେ। ହଁ, ହଁ, ହଁ। ବାକି ଭୂତ ଚୁମା ମାନେ ନି ଦେବ, ମତେ ଏକଲା ଦେବ, ହେଁ? ଯା, ଆବୁ ଯା। ଏ, ଇଦି ଆସ, ହଁ, ଇଦି ବସ। ହଁ, ଚଲ। ଯା, ତୁଇ ଜଲଦି ପଟାବୁ, ହେଁ, ଭୂତକେ। ଯେ ନା ରେ। ହେ ତ ପଲେଇ ଗଲା, ଏଖେନ୍ ଡର ନି ଲାଗି କେଁ ରେ? ଡର ଲାଗବା ଯେ, ଜୟ ବଜରଙ୍ଗବଲି, ଜୟ ବଜରଙ୍ଗବଲି କହିଦି, ବଚାନେ ବାଲା ଆସୁସନ, ଆଉ କିଏ ଗୁଟେ ପଲେଇ ଆବାନ। ଠିକ କହୁଛୁ ରେ। ହଁ। ହେ ପିଲା ଯେନ୍ତା ଟପକଲା, ଆଉ ଗୁଟେ ବି କିଏ ଟପକି ଯିବା କହୁଛୁ ତ। ହଇଛେ, ନି ଯାଉ ରେ। ଭୂତ ଆଇଲେ ଦେଖମା ଆଉ ତାର ବାଦ ଯିମା। ନା ରେ, ଯଦି ହ୍ୟାଣ୍ଡସମ୍ ଟା ଥିବା କେନ୍ତା କରବୁ ରେ? ତୁଇ ଲଟକି ଯିବୁ। ତୁଇ ଛାଡ଼ଲା ବାଦ ମୁଇଁ ଲଟକି ଯିବି, ମୁଇଁ ଛାଡ଼ଲା ବାଦ ହେ ଲଟକି ଯିବା। କାଏଁ କି ଶେଷର ଟା ଖାଇବା ନା। ଠିକ୍ କହୁଛୁ ରେ। ହଁ ନା। ଯେ ଡର ଲାଗୁଛେ ରେ। ଏ ମା, ହଁ, ନି କହ, ଜୟ ବଜରଙ୍ଗବଲି। ଜୟ ବଜରଙ୍ଗବଲି। ଠିକ୍ କହୁଛୁ ରେ। ରାମ, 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 ରାମ କରେ। ରାମ, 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 ରାମ। ମୋର୍ କଥାକେ ଶୁନବୁ? ତୋର୍ କଥା କାଁ ଶୁନବି? କାଁ ହେଲା ବେ? ଦେଖ ତ ମତେ ଏଡ଼େ ବଡ଼ ଦୁକାନ ଯୁଗେଇ ଦେଇଛୁ ଯେ, ହେଁ? ଦେଖ ସେ ଅଣ୍ଡା ଚାଉମିନ ମାଗସ, ବୁଝଲୁ କି? ହଁ। ଏଡ଼େ ଅଣ୍ଡା ଥି ଚାଉମିନ କେନ୍ତା ଢୁକାବି କହ ତ? ଆରେ ହେ କଥାକେ ତୁଇ ଛାଡ଼। ଆଚ୍ଛା, ଛାଡ଼। ମାନେ ଚିକେନ ଚାଉମିନ କହେଲେ, ହଁ। ତୋର୍ କୁକୁରାକେ ମଡ଼ାଲି କି କୁକୁରା ଡେଇକିରି ଭାଗିଦେଲା ସେଦି। ଏ ମା, ସେ କୁକୁରା କାଁ ହେଇଗଲା, ସେ ଅଣ୍ଡା କାଁ କରଲୁ, ଏଟା ଛାଡ଼, ମୋର୍ କଥାକେ ଶୁନ। ମହା ମୁସ୍କିଲ ଥି କିନି ତିନଟା ଦୁକାନ ସେଟିଂ କରିଛେ ଏକା ସାଙ୍ଗେ। ଏ ବେଟା, ତିନ୍ ତିନଟା। ଆ, ତତେ ତିନ୍ ପ୍ଲେଟ ଚାଉମିନ ଖୁଆବି। ନେ, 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 ତିନ୍ ପ୍ଲେଟ ନେ, ମାସ ଗୁଟା ମୋର୍ ଫ୍ରି କରବୁ ବୋଇଲେ ଦେଖ। ମାସ ଗୁଟା କହେଲେ 3000। ହଁ, କରଲି, ଏଗ୍ରି ଅଛେ, ବାକି ମୋର୍ କଥାକେ ଶୁନ। ହଁ। ବାକି ଗୁଟେ କଣ୍ଡିସନ ଅଛେ ଗା। କାଏଁଟେ? କାଏଁଟା କହେଲେ, ଟିକେ ତତେ ଭୂତ ବନି ଲାଗବା। ମୁଇଁ ଭୂତ? ଆରେ ବା! ନିଜେ ଭୂତ ଲେଖେ ଦିଶୁଛେ, ମତେ ଭୂତ କହେସି ନେ। ତତେ ଭୂତ ନି କହେବାର୍ ବୋ, ତତେ ଭୂତ ବନି କହୁଛେ। ହେଟା ଫିର୍ କେନ୍ତା ହେବୋ? କେନ୍ତା ଏ କହେସି? ଆବୋ, ତୁଇ ଭୂତ ଦେଖିଛୁ? ନି ଦେଖି? ହଁ। ହଁ, ବେଲେ ମୁଇଁ ଯେନ୍ତା ତତେ କହେବି, ହେନ୍ତା କରବୁ। ହେଲା? ମୁଇଁ ତ ତତେ ଦେଖ, ଟୁକେଲ୍ ଗୁଡ଼ା ସାମନା ତେ କହିଦେବି, ମୁଇଁ ଭୂତ ଏ, ତୁଇ ଭୂତ ହବୁ କହେଲେ, ହଁ, ହଁ, ମୁଇଁ ଭୂତ ଏ କହିକିରି କହେବୁ, ବୁଝଲୁ କି ନି? ପୁରା ତ। ହଁ, ଏକ ମାସ ଫ୍ରି କରବି ତତେ ଶଲା। ହଁ, ଦେଖ। ଯେ ନା ବୋ। ହେଁ? ମତେ ତ ଭୂତ ବନାଲୁ। ହଁ। ଯେ ନା ବୋ, ମତେ କାଁ କାଣା ପଚରାଲେ କେନ୍ତା କରବି ବୋ? କାଁ କାଣା ପଚରାଲେ କହେଲେ, ଦେଖ ତ, ହେଁ? ଦେଖ ତ, କାଣା ଖାଏସ ତମେ କହିକିରି କହେଲେ, ହେଁ, ଅମରି ପତର ଖାଏସି କହିଦେବୁ ବୋ। ଆଉ ନା ବୋ, କେନେ ରସୁ କହେଲେ? କେନେ ରସୁ କହେଲେ ନା? ଏ, ଶୁନ୍, ଶୁନ୍। ତୁମର ଘରେ ରହେସି କହିଦେବି ନା? ଆରେ ବା, ମୋର୍ ଘରେ ରହେସି କହେସି। Oh no! ଫଲସା ଗଛ ତଲେ ରହେସି କହିଦେବୁ ବୋ। ଫଲସା ଗଛ। ଓହୋ। ହଁ। ଚୁପ୍। ଯେ ନା ବୋ, ମତେ ଭୂତ ବନେଇକରି ନଉଛୁ ଯେ, କାଏଁ ନଉଛୁ ବୋ? ଆରେ, ତତେ ନେବାର କାରଣ ଇଟା କି ନି? ତିନିଟା ଟୋକେଲ ଗୁହାର ସୁନ୍ଦରୀ ଅଛନ୍, ବୁଝଲୁ କି ନି? ଓ, ଯେନ୍ ପ୍ରକାର ଧରିଥିଲେ ମତେ, ସେଇଖିନି ତିନିଟାକେ ବିହା ହେଇଯିତି ବୋ। ଆଉ ମେନ୍ କଥା ହେଲା, ତତେ ଏଥିରେ ନେବାର କାରଣ ଇଟା କି ଯେ, ହଁ। ଚୁମା ଟିକେ ନେବି କହିକିରି ଗା। ଚୁମା ଦେବେ ତତେ? ଆଉ? ଯେ ନା, ତତେ କାଣା ଚୁମା ଦେବେ ବୋ? ଭୂତକେ ଦେଖାବୁ କହେଲେ ବୋ ହେଗରା। ଭୂତକେ ଯଦି ହମକେ ଦେଖେଇଦେବ, ହେଲେ ତମକେ ଆମେ ଚୁମା ଦେମୁ କହିକିରି କହେଲେ। ଇ ବେଟା ରେ, ମାନେ ଭୂତକେ ଦେଖାଲେ ତତେ ହେଗରା ଚୁମା ଦେବେ? ଆଉ? ଆ ତ, ଆ ତୁଇ ଆ। ତୁଇ ଆଗା ଚଲ, ହେଁ? ହଁ। ଦେଖ ତ, ବେଟା ମତେ ଦେଖିକିରି ଚୁମା ନେବେ କହେସି, ବେଟା ତତେ ଦେଖିକିରି ମୁଇଁ କେନ୍ତା ଚୁମା ନେବି, ହେ ପ୍ଲାନିଂଟା ମୁଇଁ ଏଖେନ୍ କରବି। ଆ ଦେଖ, ଆନଛେ ଦେଖ ଭୂତ। ଏ ମା, ଏ! ଡରବାର କିଛି ନାଇଁ, ମୁଇଁ ଅଛେ ନା। ମୁଇଁ ଅଛେ। ତୁମେ ଅଛ? ହଁ, ମୁଇଁ ଅଛେ, ଆସ। ଓଏ, ଓଏ। ଏଇଟା ଭୂତ ହେ। ହଁ, ଏଇଟା ଭୂତ ହେ। ଏ ନା ରେ। ଆରେ, ଭୂତକେ ଆନି ଆଲ ରେ। ବୋଲେ କେନ୍ତା କରମା ରେ? ମୁଇଁ ତ ଛଲ ଛଲ ମୁତି ପକାବି ଲେଖେ ଲାଗୁଛେ। ମୋର୍ ତ ଜ୍ଞାନ ହଉଛେ, ଏଇଥିରେ ଦେଖ, ତୁଇ ଦେଖ, ସମଲା। କାଣା କାଣା ହଉଛେ ଯେ? ହଁ। ରହ, ରହ, ସମ୍ଭଲୁଛେ, ରହ। ହଁ, ସମଲା। ଏ ଭଗବାନ। ନା ଗୋ, ଏ ଭୂତ ଆଜ୍ଞା। କଇସି ବୋ। ନା ଗୋ, ଇ ଉড়ନା ଟିକେ ଟିକେ ଖୁଲ ଗୋ। ଏ ମା ଗୋ। ଦେଖ ତ ରେ, ପୁରା ଚାଇନିଜ ଭୂତ ଲେଖେ ଦିଶୁଛେ। ହଇ ତ ରେ, ତେନୁ ବି ଆଉ ଡେଞ୍ଜର ଦିଶୁଛେ ରେ। କହୁଥିଲି ନା, ଗୋରି ଅଛେ କହିକିରି ତମର କି? ହଁ, ଯେ ଆଉ ଟିକେ ଅଲଗା ତ ଗୋ, ଏନ୍ତା। ହଁ, ଏ ମା ଗୋ, ଡର ଡର ନା ଦିଶି ରେ। ତାର ଆଁଖକେ ଦେଖ ନା। ଏ ଯେ ନା, ନା ଗୋ, ଏ ଭୂତ ଆଜ୍ଞା। ତୁମେ କାଣା ଖାଏସ? ଏ, ମୋର୍ ଯେନ୍ତା ଦେଖସି, କହିଦେବୁ କାଣା ଖାଏସୁ ଯେ? ଅମରି ପତର ଖାଏସି ଗୋ। ଏ କଲ୍ୟାଣୀ କେନ୍ଟା ରେ? ମୁଇଁ ଆରେ, ମୁଇଁ ଏ କହ। ଏ ତ ଅମରି ପତର ଖାଏସି କହୁଛେ ରେ। ହଁ। ମତେ ତ ଲାଗୁଥିଲା ତମର ପୁଟା ଚମଡ଼ା ଖାଏବି କହେବା। ମତେ ଲାଗୁଛେ ଛେଲ୍ ଛୁଲା ଥିଲା ଲେଖେ ଲାଗୁଛେ ରେ। ମରି ମୁରା କରି ଭୂତ ହେଇଯାଇଛେ କେଁ? ହଇ ରେ, ହେଥିର୍ ଲାଗି ଅମରି ପତର ଖାଏସି କହୁଛେ। ଏ ଯା ରେ, ତୁଇ କାଣା ପଚରାବୁ ଯା ରେ। ମୁଇଁ କାଣା ପଚରାବି ବେ? ତୁଇ ପଚରା ତ ବାବା, ଯା ରେ ହେଦି। ରୁକ୍। ପଚରା ରେ, ଘର କେନ୍ଦି ଅଛେ ଯେ ପଚରା। ଏ ଭୂତ ଆଜ୍ଞା, ତୁମର ଘରଟା କେନେ ଅଛେ? Oh no! ଏ ବା, ମୋର୍ ଦିନି ଦେଖବ, ହେ ଦେଖ କେନେ ରହୁଛୁ ଯେ? ଫଲସା ଗଛ। ଇଏ, ମୁଇଁ ତ ଭାବୁଥିଲି କେନ୍ ଶ୍ମଶାନ ଘାଟ ଥି ରହୁଥିବା, ନାଇଲେ କେନ୍ ମୁର୍ଦାର ଗଦା ଥି ରହୁଥିବା। ଇ ତ ହେ ତିନ୍ ପତରିଆ ଫଲସା ଗଛେ ରହେସି। ହଇ ତ। Oh no! ନା ବୋ, ହେ ଫଲସା ଗଛେ କେନ୍ତା ଚଢ଼ସୁ ବୋ? ଏ ବା, କେନ୍ତା ଚଢ଼ସି, କେନ୍ତା ଉତରସି, କାଣା ହଗସି, କାଣା ମୁତସି? ତମକେ ହେତକି ସବୁ ଡିଟେଲ୍ସ କାଣା କରି ଦେବା କହ ତ? ତମେ ଯେନ୍ଟା କହିଥିଲ ମତେ, ହେଟା ଚଲ ଦିଅ। ଏ ଯା ରେ ଯା, ତତେ ମାଗୁଥିଲା ପରେ, ଯା, ଯା, ଯା। ଏ ଭୂତ, ତୁଇ ଖାପି ଏ ତ। କାଁ ହେଲା ଯେ ଖାପି ଏ ବାବୁ? ଭୂତ ପରେ, ଏ ବାବୁ, ଦେଖାବି କହିଥିଲି, ଖୁଲା ନି କଲେ କାଁ ବାଗିର୍? ଭୂତଟା ଯଦି ଦେଖବା, ମତେ ଚୁମା ଦଉଥିବ, ଫିଲିଙ୍ଗସ୍ ହେଇଗଲେ ତାର କେନ୍ତା ହେବା? ତାର ନିକଲା ହେବା। ଏ, ତୋର ଗମଛାକେ ଦେ, ତୋର ଭୂତ। ଏଇ ଦେ। ହଁ, ଏଖେନ୍ ଦେଖବୁ, ସବୁ ଦେଖବୁ, ଆମକେ ଭୂତ ଦେଖାବି କହୁଥିଲା। ଚାଲ ଦିଅ। କାଁଟା ଦେବା ବୋ, ଦିଅ ପଇସି। ଚୁମା ଦେବି କହୁଥିଲ କେନି ଗୋ? ନା ଗୋ, ମୋର୍ ମୁହଁ ଥି ଏନ୍ତା କାଣା ଦେଖଲ ଯେ ତାକେ ଚଟ୍ ଚଟ୍ ଚୁମା ଦେଇ ଦେଉଛ, ହେଁ? ନା ବୋ, ହେଲେ କେନ୍ତା କରତୁ? ଏ ବୁଆ, ମୋର୍ ଲାଗି ଇତାକେ କାଁ କରି ଚୁମା ଦଉଛ? ମତେ ହେଲେ ଦିଅ ନ। ଯେ ନା ବୋ, ତତେ ଦେବେ ଚୁମା। ଆଉ ମୁଇଁ ହେତ୍କି ବେଲୁ ତାକେ ସେଟିଂ କରଛେ ଯେ। ସେଟିଂ କରଛୁ? ତୁଇ ସେଟିଂ କରଛୁ? ନା ଗୋ, ଏ ଶୁନ ଗୋ ଇଦି। ହଁ, କହ ବୋ। ମୁଇଁ ଭୂତ ଭୂତା ନୁହେଁ। Oh no! ମୁଇଁ ହେଲେ ତୁମର ଲେଖେ ମୁନୁଷ ହେ। ଦେଖ, ମତେ ଟିକେ ଦେଖ। ନା ବୋ, ତୁଇ ଯଦି ମୁନୁଷ ହଉ, ବେଲେ ଆମର ଗାଁ ନା ଭୂତ ବନିକରି କାଁ ହେଲା ଯାଇଥିଲୁ? ଇଏ ମତେ କହେଲା କାଁ ଯେ, ଚଲ୍ ବୋ ତୋତେ ନେବି, ତୋତେ ଦେଖାଲେ ହେଗା ମତେ ଚୁମା ଦେବି କହୁଥିଲା। ଓ ବେଲେ ତୁଇ ପଲେଇ ଆଇଲୁ? ହଁ। କାଁ ହେଲା ଯେ ଆଇଲୁ? ଚୁମାର ଲୁଭେ। ତୋତେ କାଁ ହେଲା ଯେ ଦେମୁ ବୋ ଆମେ ଏକଲା ଚୁମା? ଇତାକେ କାନ ଦେଇଥିତୁ? ହଁ ତ, ମତେ ତ ଦେବ ତମେ। ଦିଅ ଘିର୍ ଘିର୍। ଏ ଭାଇ, ତାକେ ନି ଦିଅ ଗୋ, ମତେ ଦିଅ, ମତେ ଦିଅ। ଇ ତମକେ ଗାଲେ ଢା ଢା ପିଟଲା ଯେ ହେତାଲେ ତାକେ ଚୁମା ଦେବ କେଁ? ଓହୋ, ତାର ମାନେ ଇ ଆମକେ ପିଟିଛେ। ବେଲେ ଭୂତ ଭୂତା କିଛି କେହି ନି ନକ। ଚୁଛାଏ। ମୁଇଁ ତ କହୁଥିଲି ନା ତମକେ ଦୁହିଟାକେ କା, ତୁମେ ମୋର୍ କଥା ନି ବୁଝଲ। No, no, no. ଶୁନ ତ, ତମେ ତିନି ଜଣ ବୁଝା ବୁଝି ହିଅ ତ ନା, ମୁଇଁ ଆଉଛେ କାଲେ ବି ଭେଟମା। କାଣା ବେ, କାଣା ବେ କହୁଛୁ? ହେଁ? ତୁଇ ଆମକେ ଭୂତ ଅଛେ କହିକିରି ଠକିକିରି ଆମର ବେଲେ ଶୁନ ତ, ପିଟବାର କଥା ତ ପିଟି ଦେଲ। ହଁ। କମ ସେ କମ ମତେ ହେଲେ ଗୁଟେ ଚୁମାଟେ ଦେଇ ଦେ, ତାହେଲେ ପୁରା ଔଷଧ ଲାଗତା ମତେ। ତତେ ଚୁମା ଦେମୁ? ହଁ। ଆ ମଝା କି ଆ ତିନି ଜଣ ଦେମୁ। ଦେଇ ଦେମୁ ନା ରେ। ଦିଅ। ଚଲ ନା, ବୁହ, ଦେଖି ବୁହ। Oh no! No, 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 no.